เสียอู้ชวนเซ่เปเร่นอกจ๋าวะล่ะดาไรดาซากนาเยอ่านอกจ๋าซุไม่เปาะเน่ดัสสีตั้นสียะเด้เปียมอตอกาขะมะยูเล่อี้เด้ดัสสีตั้นสีเนี่ยดีเม้ดีเน่เย่เม้กะเย่จี้เด้เปียขะมะยูเย่จี้อ่ะมาป่อเปียจนเราซี้หยองตงซักกะเปียกาเนเน่เย่กะหมูฮู้เมนะมี่ไม่อยากเต้ฮู้ล่ะไม่อยากเต้ฮู้เปียเราอยากเต้เว้ยสิเมนะมี่อ่ะตอนอกจ๋าดาเว้ยอ๋ออะมะลีมัมมี่ซุบอ่าอ๋อซันนี่ซุซุซุชวนดิอ๋อจ๋าวะดิอ๋อนอกจ๋าตวาดล่ะตูอ่ะไม่เสร็จไปอ่ะอูเมโอเคจนเรายุคศิลป์โลกดากาลาฟลีนี่คิดซ้าล่ะတော့เมคอัพมาอิมตันอากูยะเดโอเคอ่ามัมมี่ซุมัมมี่ซุดิอาชีก็จนซันนี่ซุซุซุชวนมะลินามเอกก็เลยชีอ๋อโอเคตุยอ่ะ6วะดิตุยอ่ะดาวนาบาดิลุบบาอ๋อดาก็จนเราแคมราแมนโอเคเนาะดาอุชนเซ่ลูกขอเลยเนาะแกนมียาอู้ว่ะเด้โหต้วยเนี่ยมา2กองเน่ซอจนย้ายดาจ้วงกะเล่มา2หยกแท้บาเปเน่ต้วยเนี่ยมา2กองเน่ดีเด้ครับเนี่ยล่ะอันนี้เสี่ยโอ้เมนมี่ยอซาเมนมี่ขอเปียอ๋อเมนมี่อ่ะล่ะเมนมี่ลุบบ่าอูเมนมี่เยจี้เด้เนี่ยชูตินอกจานี่ดาเมนมี่ซอสซีเปลี่ยนท่าเด้ขอแก่บ่าอูเมนมี่โกเออเมนมี่ก็แลนอกจ๋าเบิกกะเลยบายตะคาเดอภิลู้รอลู้แค่ไคหน่าเบ้จ้องชื่อมาเล่มมาผิดมาดามาจ้องก็เกมราเนี่ยใช้มีมากาลาโอจี้อ่ะมาโหโอเคๆโอเคๆโอเคๆเสียเค้าเนี่ยเมนมี่หยอกพี่เสียนี่ซ้ำมาเสียอะคู่ย้ายแม่กะบากะไม่ดีจ้องเราอ่ะกาลาย้ายมาตอๆกาลากาลาเนี่ยเฮ้ยพญาสุบะอโลลีเสียนี่โซโรซี่อ่ะไม่เปียวบูบะเล่ไอ้ไข่อ้อมเมลุบะเล่ไอ้ไข่ไปเล่นล่ะเด้เด้อ๋ออภิวเมเล่นล่ะเล่นล่ะเด้ปะบองปะบองอภิวเมเล่นล่ะတော့မျက်နှာပြပါဦးอ๋อตะมี้เหรอฮะฮะဒါဆိုတော့กาลาแท้มาဖြစ်တော့มั้ยอ๋อမျက်နှာอภิวเมမျက်နှာล่ะအဲ့လိုတော့မဖြစ်ဘူးတင်ねဟုတ်ဘူးလို့ကျွန်တော်ကလာဆိုတော့ကျွန်တော်တို့အယောင်စုံတော်ပေါ့လေကျွန်တော်အဖြူလေးနဲ့နဲ့ထပ်ထည့်လိုက်အောင်ညာကိုဘက်ကမဲလွန်းတယ်ဟုတ်တယ်အဖြူချင်းလာတယ်ဟုတ်ကဲ့ဟုတ်ကဲ့အဖြူမင်းသမီးကလည်းပြောရော့ပေါ့ကလာမပြောဘူးလားဒီအဖြူလေးထပ်ထည့်လိုက်လည်းစကားနဲ့တာကိုအဖြူနဲ့နဲ့ထပ်ထည့်လိုက်အောင်မာမီစုပ်ရဲ့အဖြူနဲ့နဲ့ထဲမှာပြင်မယ်အဲ့သမီးနဲ့သမီးနဲ့လဲလိုက်ကွယ်အဖြူမို့တက်လည်းမလားတက်တာများသွားတယ်တက်များသွားနော်ဟုတ်တယ်အဲနည်းနည်းနည်းထပ်หนีလိုက်ကြရအောင်အဲကာလာဆိုတော့အနီးရအရေးကြီးတယ်ဟုတ်ကဲ့အော်မင်းသမီးကနည်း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 ရိုက်လိုက်ပါဦးအနီးလေးအနီးကနည်းသွားသေးတယ်အနီးနည်းနည်းရိုက်လိုက်အောင်ရမယ်မနီးစိုးစီးရပြောလားစာကြီးစုပ်စုပ်ချွတ်အော်အနီးရပါပါဆရာအနီးများသွားပြန်ပြီမင်းနေရတယ်ရပါမင်းဒီလိုလုပ်ပါဒီလိုလုပ်ပါတော့စုံစုံမလေးမလုံနဲ့တော့အဖြူအနောက်ဘက်မှာနည်းနည်းသွားပြင်လိုက်အားလုံးပြင်လို့စလို့ပြင်ပြောမယ်ဇလန်းတော်လေးမင်းသမီးပြောပြီးပြီမင်းနာစကားပြောရအောင်မင်းနောက်ကလာနောက်မှပြင်မယ်နောက်မှပြင်မယ်မင်းနာကိုစကားပြောလိုက်အောင်မယ်ဟုတ်လားနောက်တော့ပြင်ရကျေးဇူးအဲ့ဒါကိုဆန်းကြီးစုံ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 ဆန်းကြီးတယ်ဩဩမင်းနာခဏမင်းနာလာပါဘူးမယ်မင်းနာဩမင်းနာโอเคโอเคดาอยู่ชินเมนาโกอย้ายมั้ยอ๋อโอเคตี้อ่ะวันตาวะเลยโอเคครับเนี่ยเราတို့အခုย้ายမယ်ကာကာလာကโอเคကျွန်တော်လည်းကိုย้ายကိုတော့ဇာညွတ်ပေးပြီပါဘီโอเคပေးပြီကျွန်တော်လည်းဖတ်ပြီးရောโอเคဖတ်ပြီးဘီအဲ့တော့ယင်အခုဒီအခန်းကိုย้ายရမယ်သဘောပြောပြโอเคဒီကျွန်တော်တို့ဇက်ကားကကာလာကဩကာလာကဆိုတော့ဒါစေးအောင်ဆုံးဦးစားပေးကာအရေးကြီးတယ်လို့ဆိုရမှာโอเคโอเคအဲ့တော့စေးအောင်ဆုံးဇက်ကားလို့ဆိုတဲ့အတွက်ကျွန်တော်တို့စေးအောင်ဆုံးပြီပြီဒါကျွန်တော်ရှုမြော်ခင်းနေကြီးပဲကျွန်တော်သုံးပုံနှစ်ပုံย้ายပြမယ်ဩရှုမြော်ခင်းနေနေပေါ့ပဲย้ายမယ်ပေါ့လူတော့နည်းနည်းပဲย้ายပြမယ်ဟုတ်ကဲ့ဟုတ်ကဲ့ဒီတော့ရတဲ့အခါမှာလည်းပဲမင်းသားကစကားနည်းနည်းပဲပြောရမယ်ဗျာနော်ဟုတ်ကဲ့စကားတစ်ခုံးပဲပြောရမယ်ဒီအခါမှာဟုတ်ကဲ့အဲ့တော့မင်းသားပြောရမယ်အခန်းကမင်းသမီးကမင်းသားကိုကြောပေးနေမယ်ဟုတ်ကဲ့အဲ့ဒီအခါမှာမင်းသားကမင်းသမီးနာကတ်သွားအตาလေးကတ်သွားပြီးတဲ့နောက်ကျတော့မှဟောပခုံးလေးကိုကင်ပြီးအချစ်ရေလို့ခေါ်လိုက်အဲ့ဒီအခါကျမှသာမင်းသမီးကလှည့်ဖဲ့မယ်အဲ့ဒီအခန်းလေးပဲရိုက်မှာဘလို့ဘလို့ဘလို့ဆရာမင်းသမီးကမင်းသားကိုကြောပေးနေမယ်မင်းသားကအနာကတ်သွားအနာကတ်သွားပြီးတော့မှကြောကလေးကိုအသာကင်ပြီးအချစ်ရေလို့អော်လိုက်နားတယ်ဗျာနော်ဟုတ်ကဲ့အဲ့လိုအချစ်ရေလို့អော်လိုက်တာနဲ့တပိုင်းနဲ့မင်းသမီးကလှည့်ဖဲ့မယ်ဟုတ်ကဲ့အဲ့ဒါ close up နဲ့သုံးသွားမှာဩသဘောပေါက်ပြီနော်တခါလဲ zoom ဆွဲပြီးတော့ဒါလည်း close up ဝင်ချလာမယ်သဘောပေါက်တယ်နော်နားလည်းဗျာဆရာနားလည်းဆရာမမီစုပ်သင်နေမယ်လားမင်းသမီးကိုလုံးဝကာလာချက်ပြီးဆရာဆရာစိတ်တိုင်းရမယ်ဩဟုတ်ပြီဟုတ်ပြီနောက်လူကြီးနဲ့ဆန်းကြီးစုပ်ချို့ခေါ်နော်ဟုတ်ပြီမင်းသမီးဒီဘက်နဲ့နောက်ကလေးနဲ့စုပ်ခိုင်းတာနော်ဒါကင်မရာယူလို့ကောင်းအေးဟုတ်ပြီဆရာကင်မရာသင်နေမယ်လားโอเคအသင်နေမယ်မင်းသားသင်နေမယ်နော်ဟုတ်ကဲ့ဟုတ်ပြီမင်းသားကမင်းသမီးနာကိုအตาလေးကတ်သွား
ามะกัดตั้วพี่รอปะคงเล่แผ่พี่อัจฉิเยลุขวามะโอเคหอบพี่เนาะมินทมียะแน่ๆเล่จ้อไปดาโหบะกูแน่ๆเอ้หอบพี่หอบพี่มินทมีเล่เนี่ยล่ะกินมนาเว้เล่เสียไม่รู้เนาะนะเนี่ยมาบาลีก้องเลยเว้โอเคโอเคมาซะบาดิแกซะมั้ยซีน1กัด22